ܒܫܡܐ ܕܒܒܐ ܒܪܘܢܐ ܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܚܕܒܫܒܐ ܕܐܪܒܥܐ ܕܣܘܒܪܐ ܒܪܝܟܐ ܠܟܠܘܟܘܢ. ܘܐܗܐ ܚܕܒܫܒܐ ܝܠܗ ܫܚܕܐ ܕܒܝܬܐ ܕܡܫܝܚܐ، ܝܘܡܐ ܕܫܒܬܐ، 24 ܒܝܪܚܐ، ܥܠ ܩܢܘܢܐ ܕ25 ܒܝܪܚܐ ܕܐܗܐ ܝܪܚܐ ܒܬ ܥܒܕܚ ܒܝܬ ܝܠܕܐ ܕܡܪܢ، Рождество. ܩܐ ܒܘܬ ܕܐܗܐ، ܐܗܐ ܚܕܒܫܒܐ ܐܚܪܝܐ ܕܣܘܒܪܐ، ܗܡܙܘܡܐ ܝܠܗ ܒܘܬ ܚܕ ܬܪܝ ܬܠܬܐ ܡܢܕܝܢ̈ܐ، ܗܡܙܘܡܐ ܝܠܗ ܒܘܬ ܬܡܢܝܐ ܡܢܕܝܢ̈ܐ، ܐܝܢܐ ܠܐ ܡܨܢ ܟܠܗ ܐܡܪܢ ܓܘ ܚܕܐ ܟܪܘܙܘܬܐ، ܟܪܘܙܘܬܐ ܒܬ ܗܘܝܐ 2 ܣܥܬ، 3 ܣܥܬ. ܐܝܕܐ ܒܕܗܘ ܪܙܝܡ ܕܩܕ ܐܢܐ ܒܪܚܫܢ ܗܪ ܟܐ ܗܘܢ ܗܡܙܘܡܐ، ܗܡܙܘܡܐ ܗܪ ܠܐ ܦܪܩܢ. ܐܝܢܐ ܒܬ ܐܡܪܢܘܟܘܢ ܚܕ ܬܪܝ ܬܠܬܐ ܡܢܕܝܢ̈ܐ ܓܕܝܡܐ، ܓܕܝܡܐ، ܩܐ ܪܘܬܩܝ، ܩܐ ܕܐܚܟܝ ܦܝܫܝ ܓܘ ܬܚܡܢܬܘܟܘܢ ܘܦܝܫܝ ܓܘ ܬܚܡܢܬܐ ܕܟܠܢ. ܗܝܡܢܘܬܐ، ܘܝܪܐ، ܗܝܡܢܘܬܐ، ܐܢ ܠܝܬ ܓܘܗ ܬܚܡܢܬܐ، ܠܐ ܝܠܗ ܡܢܕܝ، ܝܠܗ ܒܛܠܬܐ، ܝܠܗ ܣܦܝܩܘܬܐ، ܝܠܗ ܣܪܝܩܘܬܐ. ܠܐ ܝܘܚ ܦܝܫܐ ܩܪܝܐ ܡܢ ܐܠܗܐ ܩܕ ܐܚܢܢ ܗܡܢܚ ܥܠ ܡܢܕܝܢ̈ܐ ܕܠܐ ܝܘܚ ܦܪܡܘܝܐ. ܐܢ ܗܕܟܐ ܗܘܝܐ ܗܘܐ، ܐܠܗܐ ܦܪܡܝܬܐ ܠܐ ܝܗܒܠ ܗܘܐ ܠܢ. ܒܕܡ ܩܡܘܕܝ ܝܠܗ ܦܪܡܝܬܐ ܩܐ ܕܝܢ؟ ܩܡܘܕܝ ܝܠܗ ܗܘܢܐ؟ ܩܡܘܕܝ ܝܠܗ ܬܚܡܢܬܐ؟ ܩܡܘܕܝ ܝܢܐ ܚܘܫܒ̈ܐ؟ ܩܡܘܕܝ ܝܠܗ ܩܪܝܬܐ؟ ܩܡܘܕܝ ܝܠܗ ܝܠܦܬܐ؟ ܐܢ ܐܢܐ ܟܠ ܐܢܝ ܡܢܕܝܢ̈ܐ ܒܬ ܥܒܕܢ، ܘܗܘ ܡܢܕܝ ܒܘܫ ܐܢܢܩܝܐ ܓܘ ܚܝܘܬܝ، ܩܕ ܝܠܗ ܗܝܡܢܘܬܐ، ܩܕ ܓܪܓ ܗܘܝܐ ܐܘܪܚܝ، ܬܚܡܢܬܝ، ܚܝܘܬܝ ܡܘܕܒܩܬܐ ܡܢܗ، ܦܘܠܚܢܐ ܕܝܝ، ܗܡܙܡܢ̈ܐ ܕܝܝ، ܬܚܡܢܝܬ̈ܐ ܕܝܝ، ܥܒܕܐ ܕܝܝ، ܟܠ ܡܢܕܝ، ܗܘ ܡܢܕܝ ܝܠܗ ܓܪܓ ܦܪܡܢ، ܓܪܓ ܗܡܢܢ ܒܝܗ. ܐܢ ܗܘܝ ܗܘܐ ܚܕ ܡܢܕܝ ܠܐ ܪܒܐ ܐܢܢܩܝܐ، ܬܢܚ ܠܐ ܝܕܥܢ ܕܐܟܝ ܨܘܠܐ ܠܒܫܢ، ܕܐܟܝ ܓܘܠܐ ܠܒܫܢ، ܐܚܢܢ ܗܘܐ ܚܕ ܡܢܕܝ ܠܐ ܝܠܗ، ܗܡܘܢܢ ܩܕ ܗܕܟܐ ܠܙܡ ܗܘܝܐ، ܠܐ ܐܙܠܢ ܨܚܨܝܢ ܒܘܬ ܕܝܗ. ܣܒܒ ܠܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܐܝܢܐ ܗܝܡܢܘܬܐ، ܕܐܟܝ ܟܬܒܐ ܩܕܝܫܐ ܒܐܡܪܐ ܝܢܐ، ܕܐܟܝ ܡܫܝܚܐ ܒܐܡܪܐ ܝܠܗ، ܕܐܟܝ ܪܒܐ ܐܢܫ̈ܐ ܒܐܡܪܐ ܝܢܐ، ܕܐܟܝ ܪܒܐ ܥܠܡܐ ܗܘܢܢ̈ܐ، ܬܚܡܢܢ̈ܐ، ܦܪܡܝܢܐ ܠܕܐܗܐ ܡܢܕܝ ܗܘܡܙܡ ܠܗ، ܝܠܗ ܗܘ ܡܢܕܝ ܕܩܕ ܓܝܕܐ ܕܚܝܘܬܝ ܐܗܐ ܝܠܗ. ܬܚܡܢܬܝ ܐܗܐ ܝܠܗ. ܩܐ ܪܒܐ ܡܢܢ ܢܝܫܐ، ܬܣܝܠܐ ܕܚܝܘܬܝ ܝܠܗ ܐܗܐ ܡܢܕܝ. ܕܐܟܝ ܐܢܐ ܡܨܢ ܚܝܢ ܒܚܕܐ ܐܘܪܚܐ، ܥܒܕܢ ܚܕܟܡܐ ܡܢܕܝܢ̈ܐ، ܐܙܠܢ ܥܠ ܚܕ goal، ܥܠ ܚܕ ܢܝܫܐ، ܥܠ ܚܕ ܬܣܝܠ، ܩܕ ܠܐ ܠܙܡ ܒܘܬ ܕܝܗ ܦܪܡܝܢ، ܠܙܡ ܗܡܢܢ ܝܦܣܘ. ܐܗܐ ܡܢܕܝ ܝܠܗ ܡܢܕܝ ܕܐܢܫ̈ܐ ܣܟܠܐ، ܐܢܫ̈ܐ ܕܩܕ ܬܚܡܢܬܐ ܠܝܬ ܓܘ ܗܘܢܐ، ܐܢܫ̈ܐ ܕܩܕ ܠܐ ܝܢܐ ܒܝܗ ܦܪܡܝ، ܝܢ ܐܢܫ̈ܐ ܕܩܕ ܝܢܐ спокойный، ܝܢܐ ܫܠܝܐ. ܣܒܒ ܐܗܐ ܡܢܕܝ ܠܐ ܝܠܗ ܒܛܠܒܐ ܡܫܬܐܠܢܘܬܐ، ответственность. ܐܝܡܢ ܕܠܐ ܝܘܢ ܬܚܡܘܢܐ ܥܒܕܢ ܚܕ ܫܘܠܐ، ܘܫܡܗ ܡܬܒܘܢ ܗܝܡܢܘܬܐ، ܘܚܕܟܡܐ ܡܢܝܗܝ ܒܕ ܐܡܪܝ ܗܝܡܢܘܬܐ ܕܐܗܐ ܐܢܫܐ ܟܡܐ ܪܒܐ ܝܠܗ، ܩܠܗ ܩܛܝܥܐ ܝܠܗ، ܠܐ ܝܠܗ ܗܡܙܘܡܐ، ܠܐ ܝܠܗ ܬܚܡܘܢܐ، ܠܐ ܝܠܗ ܟܠ ܡܢܕܝ ܕܐܡܝܪܐ ܝܢܐ ܗܪ ܗܕܟܐ ܥܒܕܘܗ ܝܠܗ. ܠܐ ܬܚܡܢܬܐ، ܠܐ ܦܪܡܝܬܐ، ܠܐ ܩܪܝܬܐ، ܠܐ ܨܚܨܝܬܐ، ܠܐ ܥܒܪܬܐ ܒܬܪܗ. ܟܠ ܡܢܕܝ ܕܐܡܪܘܢ ܗܕܟܐ ܥܒܕܐ ܝܠܗ، ܟܡܐ ܗܝܡܢܘܬܗ ܚܝܠܢܬܐ ܝܠܗ. ܐܢܐ ܠܐ ܝܘܢ ܒܚܙܝܐ ܗܕܟܐ ܗܝܡܢܘܬܐ. ܒܚܙܝܐ ܝܘܢ ܚܕ عادات، ܚܕ обычай، ܒܚܙܝܐ ܝܘܢ ܚܕ привычка، ܩܕ ܝܠܗ ܪܒܐ ܚܝܠܢܬܐ ܥܒܝܪܬܐ ܓܘ ܚܝܘܬܝ. ܪܒܐ ܐܢܫ̈ܐ ܐܝܬ ܠܗ ܚܕܟܡܐ عادات، ܚܕܟܡܐ привычка ܩܕ ܠܐ ܝܢܐ ܒܡܨܝܐ ܡܢܫܝ ܠܗ. ܟܠ ܫܢ̈ܐ ܕܚܝ̈ܐ ܗܪ ܗܘ ܫܘܠܐ ܥܒܕܘܗ ܝܢܐ. ܗܝ ܬܚܡܢܬܐ ܬܢܘܗ ܝܢܐ، ܗܘ ܚܒܪܐ ܬܢܘܗ ܝܢܐ، ܗܘ ܫܘܠܐ ܥܒܕܘܗ ܝܢܐ. ܡܢ ܟܠ ܚܕ ܡܢܕܝ ܐܢܫܐ ܡܨܐ ܝܠܦ، ܚܕ привычка ܗܘܝ ܠܗ. ܐܝܢܐ ܗܝܡܢܘܬܐ ܠܐ ܝܠܗ привычка. ܗܝܡܢܘܬܐ ܠܐ ܝܠܗ ܚܕ ܡܢܕܝ ܕܩܕ ܝܠܗ ܣܪܝܩܬܐ، ܣܦܝܩܬܐ ܡܢ ܟܠ ܚܕ ܡܕܥܐ، ܡܢ ܟܠ ܚܕ ܚܘܫܒܐ، ܡܢ ܟܠ ܚܕ ܬܚܡܢܬܐ. ܗܝ ܥܕܢܐ ܠܐ ܕܡܝܐ ܠܗܝܡܢܘܬܐ. ܘܪܒܐ ܓܗ̈ܐ ܡܨܢ ܐܢܐ ܒܠܐ ܦܪܡܝܬܝ، ܩܕ ܗܡܘܢܢ، ܒܚܫܒܢ ܗܡܘܢܢ، ܒܠܐ ܦܪܡܝܬܝ ܚܝܘܬܝ ܕܕܒܚܢܗ ܩܐ ܕܐܗܐ ܡܢܕܝ. ܒܢܘܢܝ ܒܢܬܝ ܕܒܚܢ ܗܘܐ ܠܕܐܗܐ ܐܘܪܚܐ. ܐܗܐ ܐܘܪܚܐ ܡܠܦܢܗ ܩܐ ܕܐܢܝ ܐܬܝܢ̈ܐ ܕܡܢ ܒܬܪ ܕܝܝ، ܩܕ ܐܚܘܢܘ̈ܬܝ ܚܬܘ̈ܬܝ، ܐܗܐ ܝܠܗ ܗܝܡܢܘܬܐ. ܩܠܘܟܘܢ ܠܐ ܦܠܛ، ܟܡܐ ܕܒܒܐ ܐܠܗܐ ܐܡܝܪܗ، ܟܡܐ ܕܟܬܒܐ ܩܕܝܫܐ ܐܡܝܪܗ، ܐܗܐ ܝܠܗ. ܡܘܕܝ ܚܕܟܐ ܒܪܚܫܝܬܘܢ ܩܒܪܝܬ؟ ܡܘܕܝ ܚܕܟܐ ܒܪܚܫܝܬܘܢ ܣܚܣܘܝܐ؟ ܡܘܕܝ ܚܕܟܐ ܒܪܚܫܝܬܘܢ ܒܥܝܬܘܢ ܦܪܡܝܬܘܢ؟ ܩܐ ܪܒܐ ܡܢ ܩܫ̈ܐ، ܩܐ ܪܒܐ ܡܢ ܐܢܫ̈ܐ ܩܕ ܝܢܐ представитель، ܝܢܐ ܩܝܘܡܐ ܕܗܝܡܢܘܬܐ، ܐܘܦ ܐܗܐ ܡܢܕܝ ܚܕܟܡܐ ܥܕܢܐ ܗܘܝܐ ܝܠܗ ܚܛܝܬܐ. ܨܘܦܐ ܒܫܫܘܢܐ، ܠܐ ܒܩܪܬ، ܥܒܘܕ. ܠܐ ܬܚܡܢܬ، ܚܝ. ܨܠܘܬܘܟ ܨܠܝ، ܪܒܐ ܒܬܪ ܕܐܢܝ ܡܢܕܝܢ̈ܐ ܠܐ ܚܘܫ، ܐܢܝ ܡܢܕܝܢ̈ܐ ܠܥܠ ܝܢܐ ܡܢ ܗܘܢܐ ܕܝܘܟ. ܒܘܫ ܓܘܪܐ ܝܢܐ ܡܢ ܗܘܢܐ ܕܬܚܡܢܬܐ ܕܝܘܟ. ܥܠ ܕܐܢܝ ܡܢܕܝܢ̈ܐ ܣܚܣܝܬܐ ܠܐ ܗܘܝ ܠܘܟ، ܗܡܢ и всё، ܥܒܘܕ ܫܘܠܘܟ. К сожалению، ܟܬܒܐ ܩܕܝܫܐ ܗܕܟܐ ܠܐ ܝܠܗ ܬܚܡܘܢܐ. ܡܫܝܚܐ ܗܕܟܐ ܠܐ ܝܠܗ ܒܐܡܪܐ. ܓܘ ܟܬܒܐ ܩܕܝܫܐ ܐܘܦ ܚܕ ܕܘܟܐ ܠܝܬܢ ܩܕ ܚܟܡܬܐ، ܦܪܡܝܬܐ، ܝܕܥܬܐ، знание، ܝܠܗ ܪܚܩܐ ܡܢ ܗܝܡܢܘܬܐ. основа، ܩܘܝܐ ܕܗܝܡܢܘܬܐ ܝܢܐ именно ܐܢܝ. именно ܦܪܡܝܬܐ، именно ܬܚܡܢܬܐ، именно ܚܙܝܬܐ. ܘܐܚܢܢ ܝܘܚ ܡܫܬܐܠܢ̈ܐ، ܠܐ ܐܚܟܝ ܥܠ ܕܗܘ ܡܢܕܝ ܬܚܡܘܢܘܟ ܘܬܢܘܒܘܟ، ܐܝܢܐ ܝܘܚ ܡܫܬܐܠܢ̈ܐ ܐܘܦ ܥܠ ܕܗܘ ܡܢܕܝ ܕܩܕ ܠܐ ܝܘܚ ܥܒܕܘܗ. ܠܐ ܡܨܢ ܬܢܢ ܐܢܐ ܐܗܐ ܫܘܠܐ، ܠܝܬ ܠܝ ܫܘܠܐ ܒܝܗ، ܠܐ ܝܘܢ ܥܒܕܘܗ، ܩܐ ܒܘܬ ܕܐܗܐ، это не моя ответственность، ܐܢܐ ܐܝܕܝ ܕܘܟܝܐ ܝܘܢ. ܕܐܟܝ ܦܝܠܛܘܣ ܐܡܝܪܗ، ܐܢܐ ܐܝܕܝ ܚܠܘܠܐ ܝܘܢ ܡܢ ܕܐܗܐ ܐܢܫܐ، ܡܢ ܕܡܐ ܕܐܗܐ ܐܢܫܐ ܠܝܬ ܠܝ ܫܘܠܐ. ܕܐܟܝ ܠܝܬ ܠܘܟ ܫܘܠܐ؟ ܠܐ ܥܒܕܬܐ ܕܡܢܕܝ ܝܠܗ ܡܫܬܐܠܢܘܬܐ. ܠܐ ܫܩܠܬܐ ܕܦܨܘܠܬܐ ܝܠܗ ܡܫܬܐܠܢܘܬܐ. ܐܝܐ ܠܐ ܝܠܗ ܐܚܟܝ ܩܕ ܣܒܒ ܡܢܕܝ ܠܐ ܝܘܢ ܥܒܝܕܐ، ܐܢܐ ܨܦܝܝ ܐܢܫܐ ܝܘܢ. ܐܗܐ ܝܠܗ ܩܕ ܩܐ ܡܪܬܝ ܡܪܝܡ، ܐܝܡܢ ܕсоветник، ܡܠܐܟܐ، ܡܢܫܝܡܘܢ ܡܠܐܟܐ ܕܡܪܐ ܓܘܠܦܢ̈ܐ، ܡܢܫܝܡܘܢ ܐܢܝ ܡܢܕܝܢ̈ܐ. ܡܢܫܝܡܘܢ ܡܠܐܟܐ ܕܩܕ ܡܫܡܝܐ ܒܝ ܐܝܟ ܦܬܝܟ̈ܐ ܒܨܠܝܐ ܝܢܐ، ܒܣܝܩܐ ܝܢܐ. ܡܢܫܝܡܘܢ ܐܢܝ ܡܢܕܝܢ̈ܐ. ܡܠܐܟܐ ܝܠܗ советник، ܡܠܐܟܐ ܝܠܗ послание، ܡܠܐܟܐ ܝܠܗ ܚܕ ܩܠܐ ܕܚܟܡܬܐ، ܦܪܡܝܬܐ، ܡܨܐ ܗܘܐ ܡܢ ܓܘܐ ܕܝܘܟ، ܡܢ ܬܚܡܢܬܐ ܕܝܘܟ، ܡܢ ܝܘܠܦܢܐ ܕܝܘܟ، ܡܢ совесть ܕܝܘܟ. ܚܕ ܩܠܐ ܡܢ ܓܘܝܐ ܒܐܡܪܐ ܝܠܗ ܩܕ ܒܢܝܡܝܢ، ܐܗܐ ܫܘܠܐ ܕܥܒܕܘܬ ܠܐ ܝܠܗ ܨܦܝܝ. ܐܗܐ ܫܘܠܐ ܕܥܒܕܘܬ ܨܦܝܝ ܝܠܗ. ܐܗܐ ܩܠܐ ܡܠܐܟܝܐ، ܐܗܐ ܩܠܐ ܕсовет، ܐܗܐ ܩܠܐ ܕܦܪܡܝܬܐ ܘܚܙܝܬܐ، ܡܢ ܗܝܡܢܘܬܐ ܨܦܝܬܐ ܠܙܡ ܚܒܫ. ܗܝܡܢܘܬܐ ܨܦܝܬܐ ܡܢܝ ܝܠܗ символ ܕܝܗ؟ ܡܪܬܝ ܡܪܝܡ ܝܠܗ. ܩܡܘܕܝ؟ ܣܒܒ ܙܥܘܪܬܐ ܝܠܗ. ܠܐ ܝܠܗ ܚܒܝܫܬܐ. ܠܐ ܝܠܗ ܚܒܝܛܬܐ ܓܘ ܚܕ общество ܩܕ background ܕܝܗ، предки ܕܝܗ، ܬܚܡܢܝܬ̈ܐ ܕܝܗ، ܣܦܝܢܘܬܐ ܕܝܗ، ܗܝܡܢܘܬܐ ܥܒܝܕܘܗ ܗܘܐ ܚܢܝܩܘܗ ܗܘܐ، ܗܝܡܢܘܬܐ ܩܛܝܠܘܗ ܗܘܐ، ܗܝܡܢܘܬܐ ܥܒܝܕܘܗ ܗܘܐ ܢܛܪܬܐ ܕܚܕܟܡܐ ܛܟܣ̈ܐ، и всё. ܗܝܡܢܘܬܐ ܕܩܕ ܐܠܗܐ ܓܘܗ ܡܨܐ ܩܛܠ. ܗܝܡܢܘܬܐ ܕܩܕ ܐܠܗܐ ܓܘܗ ܡܨܐ ܠܛ ܐܢܫ̈ܐ. ܗܝܡܢܘܬܐ ܕܩܕ ܐܠܗܐ ܒܬ ܒܪܐ ܓܘܗ جهنم. ܗܝܡܢܘܬܐ ܕܩܕ ܐܠܗܐ ܓܘܗ ܝܠܗ ܚܕ ܒܒܐ ܩܫܝܐ، серьёзный، ܚܕ ܒܒܐ ܩܫܝܐ، ܚܕ ܒܒܐ ܕܩܕ ܒܣܦܪܐ ܝܠܗ ܥܠ ܚܠܛܐ ܕܒܢܘܢ̈ܗ ܘܒܢܬ̈ܗ ܩܕ ܡܚܝ ܠܗܘܢ. ܐܗܐ ܠܐ ܝܠܗ ܗܝܡܢܘܬܐ. ܐܗܐ ܠܐ ܝܠܗ ܐܠܗܐ. ܐܗܐ ܠܐ ܝܠܗ ܚܘܒܐ. ܡܪܬܝ ܡܪܝܡ، ܩܕ ܠܐ ܫܩܠܐ ܠܗܘܢ ܐܢܝ ܬܪܕܝܨܝܐ ܡܢ ܣܒܘܗ، ܣܒܝܬܘܗ، ܡܢ ܩܕܡ ܕܝܗ، ܡܢ ܦܪܬܟܐ ܕܝܗ، ܦܪܝܫܬܐ ܝܠܗ ܚܕ ܓܘ ܐܣܘܪܘܬܐ ܕܝܗ، ܒܬܘܠܘܬܐ ܕܝܗ، ܝܠܗ ܝܥܢܝ ܝܠܗ ܦܪܝܫܬܐ ܡܢ ܕܐܗܐ ܡܢܕܝ، ܝܠܗ ܕܟܝܬܐ ܡܢ ܕܐܗܐ ܡܢܕܝ. ܐܝܟ ܚܕ ܝܠܐ ܙܥܘܪܐ ܩܕ ܗܠܐ ܠܐ ܝܠܗ ܦܪܡܘܝܐ ܚܕ ܡܢܕܝ. ܠܐ ܩܕ ܠܐ ܝܠܗ ܦܪܡܘܝܐ، ܐܝܢܐ ܝܠܗ ܕܟܝܐ. ܚܪܬܐ ܐܢܫ̈ܐ ܓܘܪ̈ܐ ܡܠܘܦܐ ܝܢܐ ܣܗܪܬܐ، ܐܟܠܬܐ، ܫܬܝܬܐ، ܩܕ ܕܐܘܐ ܡܚܝ ܡܢ ܕܐܘܐ، ܟܘܪ ܡܢ ܕܐܘܐ، ܠܐ ܗܡܙܡ ܬܡܐ، ܚܘܫ ܠܐܟܐ ܠܬܐ. ܐܢܝ ܡܢܕܝܢ̈ܐ ܐܚܢܢ ܩܐ ܝܠ̈ܐ ܙܥܘܪ̈ܐ ܡܠܘܦܐ ܝܘܚ، ܐܝܡܢ ܢܝܚܐ ܢܝܚܐ ܓܪܘܘܣܐ ܝܢܐ. ܒповедение ܕܝܢ، ܒܫܘܠܢ̈ܐ ܕܝܢ ܒܙܪܥܐ ܝܘܚ ܒܝܫܬܐ ܘܚܛܝܬܐ ܓܘ ܠܒܐ ܕܐܢܫ̈ܐ. ܚܘ ܠܐ ܝܠܗ ܐܬܝܬܐ ܡܢ ܫܡܝܐ. ܚܘ ܠܐ ܝܠܗ ܢܦܠܬܐ ܡܢ، ܕܐܟܝ ܬܢܝ، автоматически، ܚܘ ܠܐ ܝܠܗ ܚܕ ܡܢܕܝ ܗܘܐ. ܟܠ ܚܕ ܐܢܫܐ ܓܘ ܗܝܣܛܘܪܝܐ ܕܝܗ ܝܠܗ ܚܕ ܦܪܨܘܦܐ ܕܩܕ ܗܝܣܛܘܪܝܐ ܒܪܝܗ ܝܠܗ. ܒܒܐ ܝܡܐ ܕܝܢ ܝܢܐ ܗܝܣܛܘܪܝܐ. ܩܕ ܐܢܐ ܗܘܢ ܕܟܝܐ ܘܦܪܝܫܐ ܡܢ ܕܐܗܐ ܬܫܥܝܬܐ، ܩܕ ܐܢܐ ܗܘܢ ܕܟܝܐ ܘܦܪܝܫܐ ܡܢ ܕܐܗܐ ܗܝܣܛܘܪܝܐ، ܠܙܡ ܗܘܢ ܥܠ ܫܢ̈ܐ ܕܒܬܘܠܘܬܐ. ܒܬܘܠܘܬܐ ܠܐ ܝܠܗ обязательно девственность. ܒܬܘܠܘܬܐ ܝܠܗ ܕܟܝܘܬܐ ܡܢ ܚܕ менталитет، ܕܟܝܘܬܐ ܡܢ ܚܕ ideology، ܕܟܝܘܬܐ ܡܢ ܚܕ ܦܨܠܐ ܕܬܚܡܢܬܐ، ܩܕ ܡܨܝܐ ܐܘܦ ܩܐ ܕܝܘܟ ܡܘܪܐ ܓܘ ܚܕ ܥܡܐ، ܘܟܠܗ ܦܨܠܢ̈ܐ ܫܚܕܐ ܕܐܠܗܐ، ܕܡܠܐܟܐ، ܕсоветник ܠܐ ܫܡܥܬܘܢ، ܚܢܩܐ ܠܗܘܢ، ܐܝܟ ܕܗܘ ܓܠܐ ܫܝܕܢܐ ܩܕ ܚܕܪܘܢܐ ܕܚܛܐ ܓܪܘܘܣܐ ܝܠܗ، ܣܘܪܝܐ ܕܝܢ ܩܬܘ ܟܐ ܬܢܝ ܕܝܒܐ. ܕܝܒܐ، ܚܕܪܘܢܐ ܕܚܛܐ ܓܪܘܘܣܐ ܝܠܗ، ܒܚܢܩܐ ܝܠܗ. ܠܐ ܝܠܗ ܒܫܒܩܐ ܝܗܒܝ ܦܠܘܛ. ܠܐ ܝܠܗ ܒܫܒܩܐ ܓܪܘܣܝ. ܡܪܬܝ ܡܪܝܡ ܝܠܗ ܐܗܐ ܪܘܫܡܐ، ܐܗܐ symbol ܝܠܗ. ܐܝܬܢ ܪܒܐ ܐܢܫ̈ܐ ܩܕ ܒܬ ܗܘܝ ܗܘܘ ܪܒܐ ܗܘܢܢ̈ܐ، ܐܢ ܠܐ ܚܫܒܝ ܗܘܘ ܩܕ ܗܘܢܢ̈ܐ ܝܢܐ. ܪܒܐ ܐܢܫ̈ܐ ܒܬ ܗܘܝ ܗܘܘ ܚܟܝܡ̈ܐ، ܡܪ̈ܐ ܕܚܟܡܬܐ، ܐܢ ܠܐ ܚܫܒܝ ܗܘܘ ܩܕ ܐܢܝ ܝܢܐ ܡܪ̈ܐ ܕܚܟܡܬܐ. ܣܒܒ ܗܕܟܐ ܒܚܫܒܐ ܝܢܐ ܒܝܬܐ ܕܝܠܕܐ ܕܡܪܢ، ܐܝܟܐ ܕܓܪܝ ܡܫܝܚܐ، спасение ܕܐܚܘܢܐ، ܚܬܐ، ܒܪܝ، ܗܝ ܕܘܟܐ ܝܠܗ ܣܦܝܩܬܐ. ܩܡܘ؟ ܣܒܒ ܡܠܝܬܐ ܝܠܗ ܡܢ ܚܟܡܬܐ ܕܒܪܢܫܐ، ܡܠܝܬܐ ܝܠܗ ܡܢ ܣܦܝܢܘܬܐ ܕܒܪܢܫܐ. ܘܒܪܢܫܐ ܩܐ ܬܚܡܢܬܗ، ܩܐ ܫܘܠܢܗ، ܩܐ ܢܣܝܘܢܐ ܕܝܗ، ܫܡܐ ܕܚܟܡܬܐ ܡܘܬܒ ܠܗ. ܐܗܐ ܚܟܡܬܐ ܡܥܒܘܕܐ ܝܠܗ ܩܕ ܕܘܟܐ ܠܝܬܢ ܩܐ ܚܕ ܬܚܡܢܬܐ ܢܘܟܪܝܬܐ ܩܕ ܡܢ ܒܪܝܐ ܐܬܝܐ ܘܫܚܠܦܐ ܠܗ ܓܢܝ، ܫܚܠܦܐ ܠܗ ܓܘܝ. ܩܢܨܐ ܩܢܨܘ ܝܠܕܐ ܡܘܕܝ ܝܠܗ؟ ܫܘܚܠܦܐ ܕܚܕ season ܡܢ Ветхий Завет، ܡܢ Old Testament، ܡܢ Ветхий Завет ܝܠܗ، ܡܢ ܐܘܪܝܬܐ ܝܠܗ، ܩܕ ܫܚܠܘܦܐ ܝܠܗ ܚܕ period ܚܕܬܐ. ܩܐ ܒܘܬ ܕܐܗܐ ܕܐܡܪܐ ܝܢܐ ܐܘܪܝܬܐ ܚܕܬܐ، ܝܥܢܝ ܡܢܕܝ ܚܕܬܐ، ܚܕ ܡܢܕܝ ܚܘܕܬܐ. ܐܗܐ ܡܢܕܝ ܚܕܬܐ ܡܘܕܝ ܝܠܗ؟ ܝܠܗ ܩܕ ܬܚܡܢܝܬܢ، ܢܬܝܬܢ، ܐܝܕܢ، ܐܩܠܢ، ܥܝܢܢ، ܟܠ history ܕܝܢ focus ܗܘܝܐ ܥܒܝܕܬܐ ܒܚܕ ܟܢܠܐ ܕܚܫܬܐ ܒܬܪ ܦܪܡܝܬܐ ܕܐܢܝ ܡܢܕܝܢ̈ܐ، ܬܚܡܢܬܐ ܠܦܪܡܝܬܐ ܕܐܢܝ ܡܢܕܝܢ̈ܐ، ܩܐ ܩܒܠܬܐ ܫܘܚܠܦܐ ܕܗܘ ܙܪܥܐ ܕܚܘܒܐ ܩܕ ܐܝܬ ܓܘܢ already. ܐܝ ܐܝܬ ܓܘܢ. ܓܘ ܟܠܘܟܘܢ ܐܝܬܢ ܚܘܒܐ. ܠܒܐ ܕܟܠܘܟܘܢ ܡܠܝܐ ܝܠܗ ܡܢ ܚܘܒܐ. ܠܒܐ ܕܟܠܘܟܘܢ ܡܠܝܐ ܝܠܗ ܡܢ ܫܠܡܐ. ܠܒܐ ܕܟܠܘܟܘܢ ܝܠܗ ܨܦܝܝ، ܝܬܘܢ ܩܕܝܫ̈ܐ. ܐܚܟܝ ܠܐܙܡ ܐܗܐ ܡܢܕܝ ܡܚܙܢܗ، ܦܠܚܢܗ. ܕܐܟܝ ܡܨܢ ܩܐ ܚܕ ܫܒܒܝ ܢܝܣܢ، ܩܛܠܢ، ܬܠܚܢ ܒܝܬܗ، ܡܚܪܒܢ ܫܡܗ، ܐܝܢܐ ܡܢ ܒܟܬܝ ܝܠ ܣܘܪܝ ܚܘܒܢܢ. ܡܘܕܝ значит؟ Значит ܐܢܐ ܚܘܒܐ ܓܘܝ ܐܝܬ. ܐܚܟܝ ܥܠ ܕܝܡ ܕܝܪܟܣܝܐ، направление ܕܐܗܐ ܚܘܒܐ ܐܝܟܐ ܝܠܗ. ܘܐܗܐ ܡܢܕܝ ܫܡܗ ܡܬܢܗ، ܩܕ ܐܢܐ ܥܒܕܢ ܗܘ ܡܢܕܝ ܕܩܕ ܟܠ ܐܢܫ̈ܐ ܥܒܕܘܢܐ. ܒܚܝܐ ܝܢܐ ܚܕ ܐܢܫܐ normal، ܘܪܒܐ ܐܢܫ̈ܐ ܕܐܗܐ ܡܢܕܝ ܐܡܪܘܢ، ܕܐܟܝ ܝܬܘܢ؟ Ну, нормально. ܒܚܝܐ ܝܢܐ нормально. Нормально. ܐܢܐ ܡܬܢ ܗܘܐ ܠܗ ܚܘܬ 10 ܕܐܢܐ вопросы، ܐܗܐ ܚܒܪܐ. Ну, как дела? Ну, нормально. Что нормально? Что это такое нормально? ܡܘܕܝ ܝܠܗ ܣܘܟܠܐ ܕнормально؟ ܚܙܝܡܘܢ، ܟܬܒܐ ܩܕܝܫܐ، ܕܐܟܝ ܕܐܡܪܝ ܗܝܡܢܘܬܐ، ܡܨܝܐ ܗܘܝܐ ܚܕ игрушка ܩܐ ܐܢܫ̈ܐ ܓܘܪ̈ܐ. Игрушка ܝܠܗ، ܝܠܗ ܒܘܠܓܢܐ، занятый. ܝܘܚ ܒܠܝܓܐ ܒܗܝܡܢܘܬܐ. ܚܕܒܫܒܐ ܒܪܚܫܚ ܥܘܡܪܐ، ܥܐܕܘ̈ܬܐ ܥܒܕܚ، ܥܕܢܐ ܒܚܙܝܐ ܝܘܚ ܚܕ ܩܐ ܕܗܘ ܐܚܪܢܐ ܒܚܝܠܐ ܕܐܠܗܐ، ܡܫܝܚܐ ܢܛܪ ܠܘܟ، ܫܠܡܐ ܕܡܪܢ ܥܡܘܟ، ܐܢܬ ܝܘܬ ܐܚܘܢܝ، ܐܢܬ ܝܘܬ ܥܙܝܙܝ، ܐܢܬ ܝܘܬ ܠܐ ܝܕܥܢ ܡܘ، ܐܢܝ ܚܒܪ̈ܢܐ ܬܢܚ ܠܗܘܢ، ܐܢܝ ܬܚܡܢܝܬ̈ܐ ܥܒܕܚ ܠܗܘܢ، ܚܕܟܡܐ ܐܪ̈ܝܐ ܕܒܩܚ ܠܗܘܢ، ܚܕܟܡܐ ܫܘܠܢ̈ܐ ܥܒܕܚ ܠܗܘܢ، ܝܠܗ ܚܕ ܒܘܠܓܢܐ، ܝܠܗ занятый. ܐܢܐ ܡܢܝ ܝܘܢ؟ ܚܕ ܡܫܝܚܝܐ ܩܕ ܝܠܗ занят ܒܡܫܝܚܐ. ܐܝܢܐ ܐܢܐ ܠܐ ܝܘܢ ܒܝܗܒܢ занят ܒܡܫܝܚܐ. ܠܐ ܝܘܢ ܒܝܗܒܢ ܒܠܝܓܐ ܒܗܝܡܢܘܬܐ. ܗܝܡܢܘܬܐ ܠܐ ܝܠܗ ܒܘܠܓܢܐ. ܠܐ ܝܠܗ интервал ܕܚܝܘܬܐ. ܠܐ ܝܠܗ пауза ܩܐ ܚܝܘܬܐ. ܓܝܠܝ، ܐܕܝܘܡ ܒܬ ܐܙܠܢ ܥܘܡܪܐ، ܚܕܟܐ ܨܠܘܬܐ ܒܨܠܢ، ܠܒܝ ܡܫܚܢܢܗ، ܩܕ ܡܢܕܪܫ ܚܕ энергия ܫܩܠܢ. ܠܐ ܝܠܗ gas station. ܠܐ ܝܠܗ ܓܠܘܢܟܐ ܒܢܙܝܢܐ ܐܝܟܐ ܕܐܙܠܢ ܡܚܢ ܒܢܙܝܢ ܓܘ ܚܝܘܬܝ. ܗܝܡܢܘܬܐ ܝܠܗ ответственность. ܒܒܐ ܝܘܢ، ܡܢ ܕܗܘ ܝܘܡܐ ܕܒܪܘܢܝ ܗܘܝܐ ܝܠܗ ܒܒܐ ܝܘܢ، ܗܠ ܕܗܘ ܝܘܡܐ ܕܩܕ 100 ܫܢ̈ܐ ܕܚܝܢ ܒܒܐ ܝܘܢ. ܒܪܘܢܝ ܕܗܘܐ 70، 80، 100 ܫܢ̈ܐ، ܐܢܐ всё равно ܒܒܐ ܝܘܢ. Ответственный ܝܘܢ. ܘответственность ܝܠܗ ܚܕ ܡܢܕܝ ܕܩܕ ܦܠܛܐ ܝܠܗ ܡܢ ܓܘ ܕܐܢܫܐ، ܡܢ ܓܘ ܕܬܚܡܢܝܬ̈ܗ. ܠܐ ܝܠܗ ܚܕ ܒܘܠܓܢܐ ܕܩܕ dictate ܗܘܝܐ ܝܠܗ. ܒܒܝ ܡܫܝܚܝܐ ܝܗܘܐ، ܝܡܝ ܡܫܝܚܝܬܐ ܝܠܗ، ܣܒܘܢܝ ܩܬܘܠܝܩܝܐ ܝܗܘܐ، ܗܘ ܐܚܪܢܐ ܗܕܟܐ ܝܗܘܐ، ܐܢܐ ܗܕܟܐ ܝܘܢ، ܐܝܟܐ ܒܬ ܐܙܠܢ؟ ܠܐ ܒܬ ܐܙܠܢ ܕܗܘܢ ܡܫܠܡܢܐ. ܚܘ ܠܐ ܐܙܠܢ ܗܘܢ ܚܕ ܡܢܕܝ ܐܚܪܢܐ. Традиция у нас такая, ну так тоже иду. ܠܐ. ܐܢܐ ܩܐ ܕܝܘܟܘܢ ܡܢ ܟܠ ܠܒܝ، ܡܢ ܟܠ ܗܝܡܢܘܬܝ، ܐܝܟ ܩܐ ܪܒܐ ܡܢܘܟܘܢ ܐܝܟ ܐܚܘܢܐ، ܩܐ ܪܒܐ ܡܢܘܟܘܢ ܐܝܟ ܒܒܐ، ܩܐ ܚܕܟܡܐ ܡܢܘܟܘܢ ܐܝܟ ܣܒܘܢܐ، даже ܐܢܝ ܕܠܐ ܒܣܘܪܐ ܝܢܐ، ܩܐ ܚܕܟܡܐ ܡܢܘܟܘܢ ܐܝܟ ܒܪܘܢܐ، ܒܐܡܪܐ ܝܘܢ ܩܕ ܗܝܡܢܘܬܐ ܝܠܗ my responsibility. ܚܝܘܬܐ ܕܝܝ ܝܠܗ، ответственность ܕܝܝ ܝܠܗ. I don't care ܒܘܬ ܒܒܝ، ܡܡܝ، ܣܒܝ، ܐܗܐ ܐܘܐ ܡܘܕܝ ܝܗܘܐ. ܠܐ ܒܥܝܢ ܕܪܒܐ ܥܠ ܕܐܗܐ ܡܢܕܝ ܬܚܡܢܢ ܝܕܥܢ. ܗܘܝ ܒܣܝܡܐ ܗܠ ܠܐܟܐ ܐܗܐ ܫܪܓܐ ܕܝܬܘܦܝܐ ܝܢܐ. Большое спасибо. ܐܝܢܐ ܐܢܐ ܠܐܙܡ ܫܩܠܢ ܡܫܬܐܠܢܘܬܐ. ܐܢܐ ܠܐܙܡ ܫܩܠܢ ответственность. ܠܐ ܚܕ игрушка ܕܩܕ ܡܢ ܒܒܝ ܦܝܫܬܐ ܝܠܗ ܝܗܒܠܗ ܒܐܝܕܝ، ܒܪܘܢܝ ܐܗܐ ܨܠܝܒܐ، ܥܠ ܓܕܠܘܟ ܕܪܬ، ܐܢܬ ܡܫܝܚܝܐ، ܕܐܢܬ православный ܝܘܬ، ܕܐܢܬ ܩܬܘܠܝܩܝܐ ܝܘܬ، ܕܐܢܬ ܦܪܘܬܣܬܢܛܝ ܝܘܬ، ܕܐܢܬ ܗܢܕܘܝܣܬܝ ܝܘܬ، ܐܢܬ ܠܐ ܝܕܥܢ ܡܘܕܝ ܝܘܬ، ܐܢܐ ܗܪ ܒܝܕ скорость ܒܪܚܫܢ. ܘܐܗܐ ܡܢܕܝ ܕܩܐ ܒܪܘܢܝ ܒܬܢܢ، ܩܐ ܢܘܓܝ ܒܬܢܢ، ܩܐ ܝܠ ܙܥܘܪܐ ܕܡܢ ܒܬܪ ܓܢܝ ܒܬܢܢ. ܡܪܬܝ ܡܪܝܡ ܐܗܐ ܥܕܢܐ ܩܛܝܥܐ ܠܗ، ܦܪܝܡܐ ܠܗ ܡܢ ܣܦܝܢܘܬܐ ܕܒܒܘ̈ܬܗ، ܥܒܪܗ ܥܠ ܚܕ époque ܚܕܬܐ. ܐܢܐ ܐܝܟ ܚܕܐ ܒܪܬܐ ܒܬܘܠܬܐ، ܩܕ ܠܝܬ، ܐܝܟ ܚܕ ܩܕ ܥܠ совесть ܕܓܢܝ ܒܚܙܝܐ ܝܘܢ، ܥܠ история ܒܚܙܝܐ ܝܘܢ، ܥܠ результат ܕܗܘ ܡܢܕܝ ܕܩܕ ܥܒܝܕܘܢ ܝܢܐ ܒܚܙܝܐ ܝܘܢ، ܒܥܝܢ ܫܩܠܢ ܡܫܬܐܠܢܘܬܐ، ответственность ܕܡܝܬܝܬܐ ܕܗܝܡܢܘܬܐ ܘܡܝܬܝܬܐ ܕܡܫܝܚܐ ܥܠ ܦܬܐ ܕܐܪܥܐ. ܐܢܐ ܒܥܝܢ ܗܨܠܢܐ ܗܝܡܢܘܬܐ، ܦܘܪܩܢܐ، ܠܐ ܦܪܡܝܢܐ просто ܘܬܚܡܢܢܐ просто ܘܗܡܙܡܢܗ ܦܪܘܣܬܐ، ܘܙܡܪܢܗ ܦܪܘܣܬܐ. ܐܢܐ ܒܥܝܢ ܚܝܢܗ ܐܗܐ ܡܢܕܝ. ܥܒܕܢܗ ܣܗܡܐ ܡܢ ܕܡܝ، ܒܣܪܝ، ܦܓܪܝ، ܓܪܡܝ، ܐܝܬܘܬܝ، ܗܝܡܢܘܬܝ، ܕܡܝ، ܟܠ ܡܢܕܝ. ܩܐ ܒܘܬ ܕܐܝܐ ܡܫܝܚܐ ܩܘܒܠ ܠܗ ܓܘ ܓܘܫܡܐ ܕܓܢܗ. ܗܝܡܢܘܬܗ ܡܘܟܠܐ ܠܗ، ܡܘܫܬܝܐ ܠܗ، ܓܘܪܘܣܐ ܠܗ. ܡܫܝܚܐ ܥܠ ܒܪ̈ܟܟܐ ܕܡܪܬܝ ܡܪܝܡ ܓܘܪܘܣ ܠܗ. ܦܘܪܩܢܐ ܥܠ ܒܪ̈ܟܟܘܗ ܓܘܪܘܣ ܠܗ. ܡܢܝ ܡܢܢ ܐܕܝܘܡ ܡܨܐ ܬܢܐ ܩܕ ܐܢܐ ܡܫܝܚܐ ܓܪܘܘܣܘܢ، ܩܕ ܐܚܪܢܐ ܚܙܝ ܠܗ؟ ܟܡܐ ܡܢܢ ܐܚܢܢ ܐܕܝܘܡ ܝܘܡܐ ܬܚܡܢܚ، ܐܗܐ ܒܪܘܢܐ ܝܠܗ ܒܪܘܢܢ، ܠܐ ܐܠܗܢ. ܥܒܕܘܟ ܪܚܩܐ ܡܢ ܓܢܢ. ܡܫܝܚܐ ܐܠܗܐ ܝܠܗ، ܐܢܐ ܢܕܪܗ، ܐܢܐ ܚܠܦܗ، ܓܘ ܫܡܝܐ ܝܠܗ، ܓܘ ܦܪܕܝܣܐ ܝܠܗ، ܐܝܩܪܐ، ܦܘܢܕܐ، ܨܘܪ̈ܝܬܐ، bla bla، ܐܝܢܐ ܪܚܩܐ ܝܠܗ. ܪܚܩܐ ܝܠܗ. ܘܒܚܫܒܢ ܒܕܐܗܐ уважение، ܐܝܩܪܐ ܩܕ ܐܝܬܠܝ ܩܐ ܡܫܝܚܐ، ܟܡܐ ܨܦܝܝ ܗܝܡܢܘܬܐ ܐܝܬܠܝ، ܟܡܐ ܓܘܪܬܐ ܗܝܡܢܘܬܐ ܐܝܬܠܝ. ܡܫܝܚܐ ܒܐܡܪܐ ܝܠܗ ܐܢܐ ܒܥܝܢ ܗܘܢ ܒܪܘܢܘܟ. ܐܠܗܐ ܩܐ ܡܪܬܝ ܡܪܝܡ ܒܐܡܪܐ ܝܠܗ ܒܥܝܢ ܗܘܢ ܒܪܘܢܟܝ. ܠܐ ܝܘܢ ܒܥܝܐ ܗܘܢ ܓܘ ܬܚܡܢܬܟܝ، ܓܘ ܐܒܪܝܬܐ ܕܝܟܝ، ܓܘ ܐܒܝܟܝ ܕܝܟܝ، ܓܘ ܒܘܠܓܢܐ ܕܝܟܝ، ܠܐ ܝܘܢ игрушка ܩܬܟܝ. ܡܪܬܝ ܡܪܝܡ، ܒܥܝܢ ܗܘܢ ܒܪܘܢܟܝ. ܫܩܠܬ ответственность ܕܓܪܘܣܬܐ ܕܦܘܪܩܢܐ، ܝܫܘܥ، ܦܘܪܩܢܐ. ܓܪܘܣ ܠܗ ܦܘܪܩܢܐ ܩܐ ܕܝܝ. ܓܪܘܣ ܠܗ ܗܒܠ ܠܗ ܩܐ ܐܢܫ̈ܐ. ܓܪܘܣ ܠܗ ܡܠܦ ܠܗ ܩܐ ܐܢܫ̈ܐ. ܐܗܐ ܝܠܗ ܗܝܡܢܘܬܐ ܡܫܝܚܝܬܐ. ܩܐ ܒܘܬ ܕܐܝܐ ܠܝܬ ܠܗ граница، ܠܐ ܝܠܗ ܩܬܘܠܝܩܝܬܐ، ܠܐ ܝܠܗ православный، ܠܐ ܝܠܗ protestant، ܠܐ ܝܠܗ bla bla. ܐܢܝ ܡܢܕܝܢ̈ܐ ܕправда ܝܢܐ игрушка، ܝܢܐ ܒܘܠܓܢܐ، традиции ܣܦܝܣܐ. ܝܠܗ открытие، ܝܠܗ ܚܕ ܬܚܡܢܬܐ ܩܕ горизонт ܠܝܬ ܠܗ، ܘܒܪܚܫܐ ܝܠܗ ܩܐ ܟܠ ܒܪܢܫܐ. ܟܠ ܚܕ ܝܠܗ ܒܫܡܐ ܕܒܪܢܫܐ، ܝܠܗ ܚܕܐ ܒܪܘܟܬܐ. ܠܐ ܐܚܟܝ ܒܪܢܫܐ، ܐܘܦ ܚܝܘܢ̈ܐ، ܐܘܦ ܐܝܠܢ̈ܐ، ܐܘܦ ܐܬܪܐ، ܐܘܦ ܛܘܪ̈ܢܐ، ܐܘܦ ܟܠ ܐܝܬܘܬܐ. ܠܙܡ ܫܩܠܐ ܒܪܘܟܬܐ ܡܢܝ ܩܕ ܒܥܝܢ ܗܘܢ ܒܒܐ ܕܡܫܝܚܐ. ܐܢܐ ܒܥܝܢ ܗܘܢ ܒܒܐ ܕܡܫܝܚܐ. ܐܚܬܘܢ ܗܘܝܬܘܢ ܝܡܘ̈ܬܐ ܕܡܫܝܚܐ. ܓܢܗ ܒܐܡܪܐ ܝܠܗ ܡܫܝܚܐ: ܡܢܝ ܝܠܗ ܒܒܝ، ܐܚܘܢܝ، ܚܬܝ، ܝܡܝ؟ ܗܘ ܩܕ ܡܫܡܥ ܥܠ ܗܡܙܡܢܝ ܘܥܒܕ ܠܗܘܢ. ܗܘ ܝܠܗ ܒܒܝ، ܝܡܝ، ܚܬܝ، ܐܚܘܢܝ. ܐܢܐ ܠܐ ܒܐܡܪܐ، ܡܫܝܚܐ ܒܐܡܪܐ ܝܠܗ. ܩܐ ܒܘܬ ܕܐܗܐ focus ܥܒܕܬܐ ܥܠ ܚܕ ܛܦܐ، ܥܠ ܚܕ ܣܗܡܐ، ܥܠ ܚܕ fragment ܡܢ ܬܫܥܝܬܐ ܕܡܫܝܚܐ، ܝܠܗ ܩܛܠܬܐ ܕܝܗ ܓܘ ܙܒܢܐ، ܩܛܠܬܐ ܕܝܗ ܓܘ ܦܪܣܬܐ ܕܝܗ. ܐܚܢܢ ܠܐ ܝܘܚ ܒܥܝܐ ܡܫܝܚܐ ܦܐܫ 2000 ܫܢ̈ܐ ܐܝܟܐ ܕܝܗܘܐ. ܠܐ ܝܘܚ ܒܥܝܐ ܡܫܝܚܐ ܦܐܫ ܓܘ ܚܦܩܐ ܕܡܪܬܝ ܡܪܝܡ. ܒܥܝܚ ܡܫܝܚܐ ܕܓܘ ܚܦܩܐ ܕܝܢ. ܐܢܐ ܒܥܝܢ ܓܪܘܣܢ ܠܗ. ܐܢܐ ܒܥܝܢ ܐܫܝܬܐ ܬܚܡܢܢ، ܠܒܠܢ ܡܫܝܚܐ، ܡܚܙܢ ܠܗ ܩܐ ܐܚܪܢܐ. ܩܕ ܚܙܝܡܘܢ ܟܡܐ ܫܦܝܪܬܐ ܝܠܗ ܐܢ ܐܚܢܢ ܚܕ ܩܐ ܕܗܘ ܐܚܪܢܐ ܡܚܒܚ. ܡܢ ܚܕ ܡܢܕܝ ܙܥܘܪܐ ܒܬ ܬܢܢ ܘܣܘ. ܟܘ ܥܕܢܐ ܠܐ ܚܘܫܘܢ ܕܪܩܘܒܠ ܦܠܫܐ، против войны. ܐܘ ܡܢܕܝ ܠܐ ܝܠܗ ܨܦܝܝ. ܠܙܡ ܗܘܚ ܐܢܫ̈ܐ ܕܫܠܡܐ. ܣܒܒ против ܕܚܕ ܡܢܕܝ ܕܩܕ ܓܢܗ ܝܠܗ отрицательно، ܒܪܝܐ ܝܠܗ ܓܘܢ ܚܕ ܡܢܕܝ ܩܕ ܝܠܗ отрицательно. Всё-таки ܐܢܐ против ܕܚܕ ܡܢܕܝ ܝܘܢ. ܐܗܐ ܡܢܕܝ ܝܠܗ ܦܠܫܐ، ܗܝ، ܐܝܢܐ ܐܢܐ против ܝܘܢ. ܒܥܝܢ ܦܠܫܢ ܡܢ ܦܠܫܐ. ܒܥܝܢ ܦܠܫܢ ܡܢ ܒܝܫܬܐ. ܡܢ ܒܝܫܬܐ ܠܐ ܦܠܘܫ. ܗܘܝ ܐܢܫܐ ܛܒܐ. ܒܝܫܬܐ ܓܢܗ ܒܬ ܐܙܠܐ. ܡܢ ܦܠܫܐ ܠܐ ܦܠܘܫ. ܗܘܝ ܐܢܫܐ ܕܫܠܡܐ. ܦܠܫܐ ܓܢܗ ܒܬ ܐܙܠ. ܡܢ ܕܐܢܝ ܐܒܝܟܝ ܕܩܕ ܠܐ ܝܢܐ ܪܒܐ ܨܦܝܝ، ܓܘ conflict ܠܐ ܥܒܪ. ܣܢܘܕ ܥܠ ܕܗܘ ܡܢܕܝ ܕܩܕ ܨܦܝܝ ܝܠܗ. ܗܘ ܡܢܕܝ ܝܠܗ ܩܕ ܗܝ conflict ܡܢ ܐܪܥܐ ܒܬ ܠܒܠ ܠܗ. ܐܠܗܐ ܢܛܪ ܠܘܟܘܢ ܟܠܘܟܘܢ. ܐܠܗܐ ܝܗܒܠ ܠܘܟܘܢ ܫܠܡܐ، ܚܘܒܐ ܘܐܝܩܪܐ. ܡܢ ܡܓܕ ܝܘܢ ܪܒܐ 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 ܚܕܝܐ ܐܝܟ ܚܕ ܩܫܐ، ܩܕ ܝܘܢ ܩܫܐ ܕܝܘܟܘܢ. ܐܢܫ̈ܐ ܚܕܟܐ ܝܢܐ ܠܐܟܐ، ܒܐܬܝܐ ܝܢܐ، ܠܐ ܝܢܐ ܒܐܬܝܐ، ܒܝܬܐ ܝܢܐ، ܠܐ ܝܢܐ ܒܝܬܐ. ܐܝܢܐ ܗܕܟܐ ܐܦܫܝܢܐ، ܐܦܫܝܢܐ ܕܐܢܫ̈ܐ ܩܕܝܫ̈ܐ، ܐܦܫܝܢܐ ܕܩܕ ܝܢܐ способны ܗܘܝ ܟܠ ܚܕ ܡܢ ܕܗܘ ܐܚܪܢܐ ܒܘܫ ܨܦܝܝ، ܪܒܐ ܪܕܟܐ ܝܠܗ، ܪܒܐ ܟܬܘܢ ܝܠܗ. ܩܐ ܒܘܬ ܕܐܗܐ ܚܕ ܕܐܟܝ ܬܢܝ big hug ܩܐ ܟܠܘܟܘܢ، ܩܐ ܒܢܘܢ̈ܐ، ܩܐ ܒܢܬ̈ܐ، ܩܐ ܕܐܢܝ ܒܝܬܐ ܝܢܐ، ܩܐ ܕܐܢܝ ܩܕ ܝܢܐ против، ܩܐ ܕܐܢܝ ܩܕ ܠܐ ܝܢܐ против، ܩܐ ܕܐܢܝ ܩܕ ܒܥܝ، ܩܐ ܕܐܢܝ ܩܕ ܠܐ ܒܥܝ. ܓܘ ܕܐܗܐ ܒܝܬܐ ܐܝܬܢ ܫܘܦܐ ܩܐ ܟܠܘܟܘܢ، ܐܝܬܢ уважение ܩܐ ܟܠܘܟܘܢ، ܐܝܬܢ ܐܝܩܪܐ ܩܐ ܟܠܘܟܘܢ، ܐܝܬܢ ܚܘܒܐ ܩܐ ܟܠܘܟܘܢ. ܒܫܝܢܐ ܐܬܝܬܘܢ ܐܚܘܢܘ̈ܬܝ ܚܬܘ̈ܬܝ، ܒܢܘܢ̈ܝ ܘܒܢܬ̈ܝ، ܒܫܝܢܐ ܐܬܝܬܘܢ، ܘܐܝܬ ܠܝ ܗܝܒܝ ܐܠܗܐ ܝܗܒܠ ܠܘܟܘܢ ܚܘܠܡܢܐ ܩܕ ܝܘܡܐ ܕܫܒܬܐ، ܝܘܡܐ ܕܫܒܬܐ ܣܥܬ 3، суббота в 3 часа، будет служба ܩܐ ܥܐܕܐ ܕРождество Христово، ܒܬ ܥܒܕܚ ܥܐܕܐ ܕܝܠܕܐ ܕܡܪܢ، ܘܚܪܬܐ ܒܬ ܐܟܠܚ ܚܪܡܫܐ، ܘܒܬ ܫܬܚ ܡܢ ܚܡܪܐ ܕܩܫܐ ܒܢܝܡܝܢ. ܗܐ، ܐܝܕܐ ܨܦܝܝ ܝܠܗ، ܐܝܕܐ ܨܦܝܝ ܝܠܗ، ܪܒܐ ܨܦܝܝ ܝܠܗ. ܗܘܚ ܟܠܢ ܥܡ ܚܕܕܐ، ܐܝܬ ܠܝ ܗܝܒܝ ܚܙܢ ܠܘܟܘܢ ܟܠܘܟܘܢ ܠܐܟܐ، ܝܠ ܣܘܪ̈ܐ ܫܘܠܐ ܟܠܗ ܐܬܝ، ܘܒܬ ܗܘܚ ܚܕ ܒܝܬܐ ܚܕܝܐ ܘܦܨܝܚܐ ܘܡܠܝܐ ܒܘܪ̈ܟܬܐ. ܐܗܐ ܪܙܐ ܩܕܝܫܐ ܡܩܪܒܚ ܠܗ ܠܢܝܬܐ ܕܐܘܬܪܝ، ܓܘܪܡܝ، ܐܠܝܙܒܝܬܐ، ܡܪܓܪܝܬܐ، ܓܝܘܪܓܝ، ܘܣܝܠܝ، ܡܪܝܐ، ܪܡܝܠ، ܘܡܨܠܚ ܨܠܘܬܐ ܦܪܝܫܐܝܬ ܩܐ ܬܪܝ ܩܕ ܝܢܐ ܡܪ̈ܥܐ، ܐܝܬ ܠܝ ܗܝܒܝ ܐܠܗܐ ܝܗܒܠ ܠܗܘܢ ܚܘܠܡܢܐ، ܡܙܝܐ ܘܙܝܢܒܝ.